አስመራ ማሕበር ጎማት ደሓን ወሕቁቅ አጀኒት ገብአ። ዲብ እቅሊም ቅብለት በሐር ቀያሕ ክታበት ድድ ቢልሃርዝያ ልትሀየብ ሀላ። ዲፕሎማስየት ገቢል ልተላሌ። ዲብ ፓኪስታን ብቆት ነድእት ባቡር ሳደፋ። ቅብለት ኩርያ ጀርበ ሚሳይል ክምሰል ወዴት ሸርሐ። እት ፊሊፒንስ አርዐዳይ ምድር መደረት ወዳ። እብ እትሓድ አፍሪቅያ ለትነዘመ እግል ድወል ምፍጋር ወቅብለት አፍሪቅያ ለሸምል ዲብ ሕቁቅ ወደሓን አጀኒት ለረከዘ ናይ መንጠቀት ማሕበር ጎማት ዮም 20 ለብተን ሶማል፣ መስር፣ ኢትዮጵያ፣ ሱዳን ወሞሮኮ ክምሰልሁመ ናይ መንጠቀት ወእዲነ ሙነዘማት ወመሓብር ሻርኮ እቱ ህለው። እግል ሕኩመት ኤሪትርያ እንደ ወከለ ከሊመት ለአስመዐት ወዚረት ዐመል ወረዓየት እጅትማዕየት አሰይደ ልኡል ገብረአብ፣ ኤሪትርያ እግል እድንያይ እትፋቅ አጀኒት ረስሚ እንደ ፈረመት እቱ፣ ፌርመተ ክምሰል ከሬት እቱ እንደ አሸረት፣ ዲብለ ስዱድ አውካድ ንዳል ግድለ ስላሕ ምን ገብእመ፣ ጀብሀት ሸዕብየት ተሕሪር ኤሪትርያ እግል ሕቁቅ አጀኒት አውለውየት እንደ ሀበት እብ ጅድየት ክምሰል ሸቄት እቱ እንደ ሐበረ፣ እግለ ለጅነት ሰብ መቅደረት ሕቁቅ ወደሓን አጀኒት አፍሪቅያ ፈድለ ወዴቱ ጸገም ሐመደት። ረኢሰት ለጅነት ሰብ መቅደረት ሕቁቅ ወደሓን አጀኒት አፍሪቅያ ሚስ ናኒኪያ ኒኩዌ እብ ጃተ፣ እሊ ምህም ማሕበር ጎማት እሊ ዲብ ኤሪትርያ እግል ልግበእ እብ ሕኩመት ወሸዕብ ኤሪትርያ እግለ ገብአት መዳሊት ሐቆለ ሐመደት። ሀደፉ እግለ ገብአት ወሕቁቅ አጀኒት አፍሪቅያ ህዬ፣ እግል አጀንደት 2040 አሳስ እንደ ወዴት፣ ድወል አፍሪቅያ እግል ለብጽሓሁ ለወጅበን አህዳፍ ለረከዘ እብ ስወር ወክቱብ ለተለ ወራቅ ቀርብ ዲብ ሀላ፣ እግል ተጃርብ ለትፈናተያ ድወል ዲብለ መጃል ለሸርሕ ዐለ። አጀንደት 2040 እብ አንፋር ድወል እት ፍዕል እግል ለውዓሎ ለብኦም አግደ ዲብ ሕቁቅ ወደሓን አጀኒት ለረከዘ 10 መምርሒታት ሸምል። ዲብ እቅሊም ቅብለት በሐር ቀያሕ ዝያድ ሐምስ ሰነት ለዓማሮም 27,000 ደረሰ ሙዴርያት ባጽዕ፣ ግንዳዕ፣ ሽዕብ ወፈሮ ድድ ሕማም ቢልሃርዝያ ትከተበው። ለበርናምጅ እብ በሐስ ለተላ ዲብ ቢልሃርዝያ እግል ልትረአ እተን ለአስተብዳ ሙዴርያት ክምሰል ገብአ፣ ዲብ ፈርዕ ውዛረት ዓፍየት መስኡል መታብዐት ሕማም ዐደዮ ሰይድ ወልደየሱስ ሸርሐ። ሕማም ቢልሃርዝያ መትአያስ ሊልተሀቦ ለሐብር። 50 ሰብ ምህነት ዓፍየት ክምሰል ትፈረረው ወሳይቅ ለሐብር። ኤሪትሪን ስካን ፍራንክፈርት ጀርመን፣ ሉዋንዳ፣ ክምሰልሁመ አንጎላ፣ ካምፔኔ ወአምስተርፎርት ሆላንድ ወጁባ ግብለት ሱዳን እብ እንክር እንክሮም ለትፈናተ ነሻጣት ዲፕሎማስየት ገቢል ሰርገለው። እብ አሳስ ለምን ክል አካን ለበጽሔና ሐብሬ፣ አንፋር ጀብሀት ሸዕብየት እግል ዲሞቅራጥየት ወዐዳለት ፈርዕ ምግብ ጀርመን ናይ ሰነት እጅትማዓቶም እት ዮም 26 ኦክቶበር እት መዲነት ፍራንክፈርት ወደው። መትማይ ጋራት ሰፋረት ኤሪትርያ ዲብ ጀርመን አሰይድ ዮሐንስ ወልዱ ሐድረት ሓለት ዐድ እብ አኸሰሰ እተ ለአስመዐ ከሊመት ግረ እትፋቅየት ሓለት ዐድ እብ ዐዳለት ፍንቲት ዶሮም እግል ለቀድሞ ተሐሰበ። መስኡል ሽኡን ሸዕብ ወጃልየት አሰይድ ካሕሳይ ተወልደ ብንክሩ፣ እትለ ሰነት እለ ናይ ለትሰርገላ ነሻጣት ፈዳብ ወሐዋን ሐቆለ ሸርሐ። ዲብለ ባያመ ለህሌነ መርሐለት ለሐዋን እንክሩ እብ ሰየሖት መትከብታይ ፊና ሹሀዳእ ላቱ ሐዲስ ጂል እግል ረበዮት ገብእ ለሀላ መጅሁዳት ሰኒ ዐቢ እህትማም እግል ልትሀየቡ ክምሰል ወጅብ ሸርሐ። እሊ ክእነ ዲብ እንቱ፣ ሰፊር ኤሪትርያ ዲብ ጅምሁርየት ግብለት አፍሪቅያ ወድወል ግብለታይ አፍሪቅያ ሰይድ ሳልሕ ዑመር፣ እት ሉዋንዳ ወሉባንጎ አንጎላ ለነብሮ ኤሪትርይን ሕኩመት ኤርትርያ እግል መዋጥኒና ዱሊቱ እብ ሰበት ለህሌት አብካት ክሰት ረአስማል እተ ለወደዩ ሰሚናር፣ እትለ አውካድ እሊ ሕኩመት ትሉሉይ ዐቦት እቅትሳድ ምን አከዶት ወአድመኖት ለዐበ ጋር አለበ ለቤላ ሰፊር ሳልሕ፣ ብንየት ዐማር ደውለት አለበ። አሳስያይ መዳላይ ትወደ ክምሰል ህሌት እንደ ዘክራ፣ መዋጥኒን እግል ልክሰኦቱ ፋግር ለሀላ መጃላት ሸርሕ ቀደማ። ሙሽተርከት እተ ለሀበው፣ ሕኩመት እግል መዋጥኒን ለሀበቱ አው ካስተቱ ለህሌት አብካት ወብላ ተሀየበዮም አብካት እንደ ሐመደው መቅደረቶም እንደ አትመቃርሐው እግል ልትነፈዑ እቡ ዱልያም ክምሰል ህለው አከደው። ሕድ እባ ለሸብህ ኸበር፣ ሰፊር ኤርትርያ እት እትሓድ ኤውሮፓ አሰይድ ነጋሲ ካሰ ወቆንስል ኤርትርያ ዲብ ሆላንድ አሰይድ ሰለሙን መሓሪ፣ እት ዮም 27 ኦክቶበር እግል ኤርትሪን ስካን ካምፕ ወአምስርፎርት እተ ለወደው ሰሚናር፣ እት መንጠቀት ቀር አፍሪቅያ ክልቅት ለህሌት ናይ ሰላም ወመትሰዳዳይ መርሐለት እብ ዕጹፋት። አዋልድ አንሳት ኤርትርያ ፈርዕ ጀርመን እት ዮም 27 ኦክቶበር ናይ ሰር ሰነት ዋዕላህን እት መዲነት ፍራንክፈርት ወደያ። እትላ ምን 23 ናይ ሸፍርዓት ለትወከለያ ዝያድ 70 አንፋር ለሐድረያሁ እጅትማዓት ዲብ ለሐልፋ ስስ ወርሕ ናይላ ገብአ ነሻጣት ተቅሪር ዲብ ልትቀደም፣ ተመጽእ ስስ ወርሕ ለፈግር በርናምጅ ዲቡ ተሀደጋ። እምበል እሊ፣ እት 27 ኦክቶበር እግል አንፋር ሐረከት ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ጁባ እቅትሳድ ለከስስ ተውዴሕ ተሀየበ። እሊ ለተሀየበ ምህሮ አው መሓደራት መዓወነት እቅትሳድ፣ ዶር አፍራድ እት ጠወሮት እቅትሳድ ደውለት፣ ባንከት ወዶሩ እት እቅትሳድ ደውለት፣ መዓወነት ዕዳጋ ወተእሲሩ ለወደ እቱ ጋራት፣ ዶር ሕኩመት ዲብ ራቀቦት ወጠወሮት እቅትሳድ፣ እስትስማር ወአሀምየቱ እት ጠወሮት እቅትሳድ ዲባ ለልብል አርእስ። ፈዕቡእ መርከዝ ርያደት ገሮብ በህለት ጂምናዝየም ዮም 31 ኦክቶበር አድሐረ። እግል እሊ እብ መሻረከት ዘበናይ አላት ዕንዱቅ ለሀላ መርከዝ ዲብ አሰሶት መሕበሮተን አዋልድ አንሳት ኤርትርያ ፈርዕ ጀርመን ለትትሐመድ መሻረከት ክምሰል ወደያ ልትአመር። ለዲብ መዲነት አስመራ ሙዲርየት ገጀረት ክሱት ለሀላ መርከዝ ከደማት ሐረከት ገሮብ ወፊዝዮተራፒ ለልውዕል ለትፈናተ ጅንስ አላት ወክድመት ሕጽበ ገሮብ ለለሀይብ ቅረፍ ወአላት ለሸምል ቱ። ዲብላ ናይ መድሐራት ዓደት ዲብ መሕበር ወጠን ምስኩናም ሐርብ ምሕርበት ኤርትርያ ጌምያይ ክድመት ሕክምና አሰይድ ረዘነ መብራቱ እግል ኤሪና ዲብ ለሀበያ ሐብረ ለመርከዝ ብንየት በቃዓት ገሮብ መዳፍዐት ሊለዐደ ሕማማት ክምሰልሁመ አደቀቦት ዕላቀት ለሸምል መሳልሕ ክምሰል ቡ ትሸርሐ። ሙዲር ሙዲርየት ገጀረት አሰይድ ሀይሌ መለስ እብ ጀህቱ ለመርከዝ ለለሀይባ ክድመት ጠወሮት ስዳይት ወመዓወነት ክምሰል ወዱ አከደ። ነፈር መሕበር አሰይድ አለም ገብረ እንድርያስ ዲበ ሀበዩ ረአይ ለመርከዝ ዲበ ምና መሕበር ለትረከበት ሐብሬ ተአክድ። ፈርዕ ውዛረት ዐመል ወረዓየት እጅትማዕየት እቅሊም ግብለት ምስል ውዛራት ዓፍየት፣ ውዛረት ተዕሊም ወመሕበሮተን አዋልድ አንሳት ኤርትርያ እንደ ተዓወነት አከዶት ሕቁቅ አጀኒት ወሸነኮት ዴራይ ዐዋዲ ለልሀድግ ዋዕላት ዮም 26 ኦክቶበር ዲብ መዲነት መንደፈራ ሰርገላ። መስኡል ለፈርዕ አሰይድ ሀይለ ገብረ ሚካኤል ለሀደፍ ዴራይ ዐዋዲ እግል ሸነኮት ወሕቁቅ አጀኒት እግል ሕፍዘት እብ ሽርከት አጅህዘት ሕኩመት ወእብ ውዛራት ዓፍየት ወተዕሊም ክምሰልሁመ መሕበር አዋልድ አንሳት ወእዳረት እት ፍዕል ለልርአ በርናምጃት እግል አደቀቦት ክምሰልቱ ሸርሐ። ዲበ መናሰበት ልጃን አከዶት ሕቁቅ አጀኒት፣ ሸነኮት ክሽቦ አዋልድ አንሳት፣ ህዳይ ስነት አዳም ዲብ በጽሐየ አዋልድ ወብዕድ ዴራይ ለመድ እተ ለቀደመዮ ተቅሪር እብ ሰበተ። እቡ ተሐሰበው። ሙዲር ዓም ጀሃዝ ማሕበራዊ ክድመት እቅሊም ግብለት አሰይድ ቃልኣብ ተስፋስላሴ ዲብ አስመዐ ከሊመት፣ ለትቀደመ ረአይ ሴድያይ ሰበት ገብአ ለሀላ ዝሕሮታት እብ ነሰቆት እግል ዝያድ ዐውቴ እግል ልትሸቄ ትፋነው። ገዲም ሙናድል ጸጋይ ዮሃንስ ወዲ ሃንስ እበ ለሳደፈየ ሕማም ዲብ ቀበት ዐድ ወካርጅ ልትሳራሕ ቆላ ጸንሐ። ዮም 3 ኦክቶበር ዲብ 67 ሰነት ምን ዕምሩ ዲብ ፊንላንድ አስተሽሀደ። ዲብ ሰነት 1972 ዲብ ሰፉፍ ቅዋት ሸዕብየት ተሕሪር ኤሪትርያ ለተሓበረ ገዲም ሙናድል ጸጋይ፣ አስክ ምዕል እስትሽሃዱ ዲብ ለትፈናተ ውሕዳት ጀብሀት ሸዕብየት አስክ ቃእድ ብርጌድ ሐቆ ሕርየት የኒ ክምሰል ሙዲር ሙዲርየት ሰረጀቃ እንደ ገብአ፣ ፈንጎሕ ዮም 1 ኖቨምበር ሰር ምዕል እት መቅበረት ምሕርበት አስመረ እግል ትግበእ ቱ። ውዛረት ድፋዕ እብ እስትሽሃድ ገዲም ሙናድል ጸጋይ ዮሃንስ ለትሰመዐ ሐዘን ዲብ ሸርሕ እግል ዓኢለቱ ወመለይቱ ወፈተቹ ኤማን ለሀበኩም ትብል። ሒሳም ወሐይታት መጣብለትና ዲብ አክባር ካርጅ እግል ንትዓዴ። ዲብ ፓኪስታን ዮም 31 ኦክቶበር ዲብ ለሸዕብ ብዝሐ ለብቱ ባካት ለተትቀባብል ባቡር ስከት ብቆት ነትሳደፈ ወዝያድ 70 ነፈር ክምሰል ሞቶ ወሳኢል እዕላም ናይለ ዐድ ሸርሐት ለ። ጋዝ አው እንቡበት ዕትሮ ሐቆ ለትፈጀረት ለብቆት ክምሰል ሳተፈት እሙር አላ። እብ ሰበብ ለነድ ክል ምኖም 70 ነፈር ለጸዕነ ቦጎኒታት እብ ተማሙ ክምሰል ነዳ ሰብ መዝ ፓኪስታን ሐበረው። ዲብ መደት እስትዕማር ብሪጣንያ ለትሸቄት ክምሰልተ ለትትአመር ስከት ባቡር ፓኪስታን እበ ለሳድፈ ትሉሉይ ብቆት ዲብ አዳም ወሙምተለካት ከሳር ክምሰል ጀረ ተቃሪር ለአፍህመው። ቅብለት ኮርያ ዮም 31 ኦክቶበር ሚሳይል እግል ልግባእ ክምሰል ቀድር ለትሸርሐ ጀርበ ሐዳስ ክምሰል ወዴት ግብለት ኮርያ ሐበረት። እሊ ግብለት መዲነት ፒዮንግያንግ ለገብአ ዲብ በሐር ጃፓን ለአተጀሀ ጀርበ ናይ ሚሳይል ክምሰልቱ ዶል ልትአከድ፣ ቅብለት ኮርያ ምን ወርሕ ማዮ ሐር ለወዴቱ ጀርቤታት እሊ 12ይ ጀርበ ክምሰልቱ ልትሐበር። ቅብለት ቱም ድገ ሽብህ ጀዚረት ኮርያ እግል ለአትሐሶሳይ በዳሪት ነስእቱ ዲብ ሀላ ወቅት ቱ። እብለ የኒ ለጀርቤ በሊስ አዚም አሜሪካ ዲብ ቀድየት ሽብህ ጀዚረት ኮርያ እግል ልግባእ ክምሰል ቀድር መሐለሊን ለሐብሮም። ቅብለት ኮርያ ዲብ ሄለል ወርሕ ኦክቶበር ስርጉል ለቴለቱ ጀርበ ባሊስቲክ ሚሳይል ምን ሳብማሪን ክምሰል ወዴት እግል ግዋሬሃ ህዬኒ ክምሰል አመለ ልትአመር። ሜርሐት አሜሪካ ወቅብለት ኮርያ ሐቆላ ዲብ ወርሕ ፌብራይር ሰነት 2019 ዲብ መዲነት ቬትናም ሃኖይ ለወደው ኢስርጉል ክምሰል ዐለ ለልትሸርሐ ልቃኣት ዲፕሎማስያይ ህድግ ሽብህ ጀዚረት ኮርያ እብ ሰበቡ እጁል ክምሰል ሀላ ልትአመር። እት ዮም 31 ኦክቶበር ዲብ እንክር ግብለት ልሸርሕ እሊ ዲብ ለሀይቦ፣ እምበል እሊ ለዝልዛል አው ለአርዓዳይ ምድር ዲብ ብንየት ተሕትየት ደረር ዐቢ ክምሰል አጅረ ሰብ ሰልጠት ናይለ ዐድ ሻርሓም ዐለው። ለአርዓዳይ ምድር ሐቆ ክል አምዕል ናይላ ዲብ ክል አድዋራት እሊ ለሳደፈ ከሳር ለአጀረ 6.6 ሬክተር ብቆት ክምሰል ዐለ ተአመረ። ዲብለ ደውለት ዲብ ሰር ወርሕ ኦክቶበር ዲብ እንክር ግብለት ፊሊፒንስ እበ ለትረአ 6.3 ሬክተር ለቅያሱ አርዓዳይ ምድር ዲብ አዳም ወሙምተለካት